Happy birthday, my love. Thank you. Bhaiyo, kholi dekha. Wow, बहुत सुंदर है जी. राजा, तुमने पहने दिया ना? Okay, my pleasure. कौन ला कौन किमती लगला? अरे तुम सुपर्ब लगला. आई लव्ड इट. मोला भी सुपर डुपर. इयररिंग डा ना बहुत ही सुंदर है छी. आउ एथे जो गुंगुर लागी छी ता मीठा मीठा शब्द मते सब बेले तमा कथा माने पकोतबो. चेमती तमे मो पाखरे सब बेले अछ. सतर राजा बहुत सुंदर है जेटा. आ शब्द भी एकदम मन खूब भल प्रिया. साबास. सबु किछि तोरी प्लान अनुसार चली छि. इंद्र अंकल, मु सारा घर को चेक कर सारे हेले कोठी किछ भांगीबार टिके भी चिन्ह नाही. आ तछरा मु गोटे कथा भी जमा बुझी पारुनी. जदि से लोक छात ऊपर दे घर भितर को पसछे ताल से चाकरण के मारला काहे के. मु बुझी पारने कोन कहिबी. मु मुंडर किछ बुद्धि बसुनी. जानि पने के काम करछी. अरे आम घर भितर पशिक गोटे चाकराणी के एमती मारदे चली गल. आम कि शब्द ही पाइले. सेटार कारण हूँ सोनी को छाड़ी मु तुम समस्त निदरे सुवाई पकई थी. कहीं ए हंगामा तो सोनी द्वारा ही मते करेबार थिला ना.
ମୋ କାମ ତ ସିଏ ସହଜ କରିଦେଲା। ମୁଁ ତମମାନଙ୍କ ଖାଇବାରେ ନିଦ ବଟିକା ମିଶାଇ ଦେଇଥିଲି, ଯେମିତିକି କେହି କିଛି ଶୁଣିପାରିବେନି କି ଦେଖି ବି ପାରିବେନି। ପ୍ରିୟା କେବେ ତା କାମରେ ଢିଲା କରେନି। ଡେଡ୍ ବଡି ପାଖରେ ରାନୀ ଇୟରିଂର ଘୁଙ୍ଗୁର ପଡ଼ିଥିଲା, ତା ମାନେ କ'ଣ କ'ଣ ଏଥିରୁ ଜଣାପଡ଼ୁଛି? ଏ ମର୍ଡ଼ରରେ କ'ଣ ରାନୀର ହାତ ଅଛି? ମୁଁ ତ କେବେ କଳ୍ପନା କରିନଥିଲି ରାନୀ ଏମିତି କରିପାରିବ ବୋଲି। ରାନୀ ମନରେ କ'ଣ ଅଛି ସତରେ? ତୁ ଇଏ କ'ଣ କଲୁ ରାନୀ? କ'ଣ ହେଇଛି ତୋର? ଅଙ୍କଲ ରାଜା, ଆମେ ତ କିଛି ସୁରାଗ ପାଇଲେନି, ତ ମୁଁ ଭାବୁଛି ଆଉ ଜମା ଲେଟ୍ କରିବା କଥା ନୁହେଁ, ଆମେ ପୋଲିସକୁ ଇମିଡିଏଟଲି ଇନଫର୍ମ କରିବା କଥା। ପୋଲିସ ଆସୁ, ଏଠି ଇନଭେଷ୍ଟିଗେଟ୍ କରୁ, କିଛି ନା କିଛିର ନିଶ୍ଚୟ ଜଣାପଡ଼ିଯିବ ନା। ହଁ ତମେ ଠିକ୍ କହିଛ, ଏମିତି ବି ଡେଡ୍ ବଡ଼ିଟା ଉପରେ ଅଛି, ପୋଲିସ ଆସିବା ଯେ ଆମକୁ ଅପେକ୍ଷା କରିବାକୁ ପଡ଼ିବ। ରାଇଟ୍ ଅଙ୍କଲ, ମୁଁ ଯାଇକି ପୋଲିସ ସାଙ୍ଗରେ କଥା ହେଇକି ଆସୁଛି। ପୋଲିସକୁ ଡାକିବା ଦରକାର ନାହିଁ, କ'ଣ ହେଲା ରାଜା? ତମେ ଆକାଶକୁ ଅଟକେଇଲ କାହିଁକି? ପୋଲିସକୁ ଡାକିବା ଆଉ ଦରକାର ନାହିଁ। ରାଜା, ମୁଁ ଜମା ବୁଝିପାରୁନି କି ତମେ କ'ଣଟା କହିବା ପାଇଁ ଚାହୁଁଛ। ବାହାରର କେହି ବି ନୁହେଁ, ଚାକରାଣୀ ହତ୍ୟାକାରୀ ଆମ ଘର ଭିତରେ ଅଛି। ଆମ ଘର ଲୋକ କିଏ ମର୍ଡର କରିଛି? ରାଜା ତୁ କ'ଣ କହୁଛୁ କହିଲୁ? ମୁଁ କ'ଣ କହୁଛି ମୁଁ ଭଲ ଭାବରେ ଜାଣିଛି। ଆଉ ତମେ କେମିତି ସିଓର ହେଇକି ଏ କଥା କହିପାରୁଛ ରାଜା? ଆଉ ଯଦି ବା ତମେ କହୁଛ, ତାହେଲେ କିଏ ସେ? ରାଜା, ତୋର ଆଉ କିଛି କହିବା ଦରକାର ନାହିଁ। ସାବାସ, ମୋ ପ୍ଲାନ ଠିକ କାମ ଦେଇଛି। ରାଜା, ରାଜା ତୋ ମୁଣ୍ଡ କାମ କରିନି ନା କ'ଣ? ଆରେ କ'ଣ କହିଯାଉଛୁ ତୁ? ମୁଁ ଭାବି ଚିନ୍ତି କହୁଛି, ଆଉ ମୁଁ ଯାହା କହୁଛି ସେଇଟା ଜାଣିଛି ବୋଲି କହୁଛି।
ମୁଁ ଭାବୁଛି ମୁଁ ଯେଉଁଟା କହୁଛି ସେଇଟା ମିଛ ହୋଇଥାନ୍ତା କିନ୍ତୁ ନାହିଁ ବାବା, ମୁଁ ସେ ଚିନ୍ତାକୁ ଯେତେ ଦୂରେଇ ଦେବାକୁ ଚେଷ୍ଟା କଲେ ବି ସତଟା କେବେ ଲୁଚି ରହିବନି। ଆଉ ରାନୀ ଉପରେ ଏତେ ବଡ଼ ଦୋଷ ଲଦି ଦେବାରେ ମୋର କିଛି ସଉକ ନାହିଁ। କିନ୍ତୁ ରାଜା, ତମେ କେମିତି ସିଓର ଏକଥା କହିପାରୁଛ କି ରାନୀ ମର୍ଡର କରୁଛନ୍ତି ବୋଲି? ଏଇଟା ମୁଁ ଡେଡ଼ ବଡ଼ି ପାଖରୁ ପାଇଛି, ଆଉ ଏଇଟା ହେଉଛି ରାନୀର। ବିଶ୍ୱାସ କରିବା ପାଇଁ ତୁ କ'ଣଟା ବାକି ରଖିଛେ? କିଏ ତତେ ବିଶ୍ୱାସ କରିବ? ଏଥିରେ ଅବିଶ୍ୱାସ କରିବାର କ'ଣ ଅଛି? ଆମେ ସମସ୍ତେ ତ ନିଜ ଆଖିରେ ଦେଖିଛେ ନା ରାନୀ କେମିତି ଚକ୍ରାଣୀ ଉପରେ ରାଗୁଥିଲେ। ମିଲି ତାଙ୍କ ବିରୁଦ୍ଧରେ କହୁଥିଲେ ବୋଲି ଇଏ ତାଙ୍କ ଉପରେ ରାଗିଲେ ବି। ମୁଁ ତ ଚକ୍ରାଣୀଟା ନା, ସମସ୍ତଙ୍କ କଥା ମୋତେ ଶୁଣିବାକୁ ପଡ଼ୁଛି। ମୁଁ ହିଁ ଖରାପ, ଆଉ ତମେ ଯାହା କରୁଛ ସବୁ ଠିକ। ମୋତେ ଏମିତି କଥାବାର୍ତ୍ତା କରିବାର ଅଧିକାର ତୋର ଜମା ବି ନାହିଁ। ଦୟାକରି ଉଠୁ ଯା, ଆଉ ଏସବୁ ମାମଲାରେ ଜମା ବି ମୁଣ୍ଡ ଖେଳାନି। ହେଲେ ମୁଁ କିନ୍ତୁ ତଥାପି ଜମା ବି ବିଶ୍ୱାସ କରିପାରୁନି କି ରାନୀ ମର୍ଡର କରିଛନ୍ତି ବୋଲି। ଏସବୁ କେମିତି ପସିବଲ? ହାଉ କ୍ୟାନ୍ ଇଟ୍ ପସିବଲ? କାଇଁ ବିଶ୍ୱାସ କ'ଣ ପାଇଁ ହଉନି? ଏମିତି କ'ଣଟା ଅଛି କି ଯେ ବିଶ୍ୱାସ ହଉନି ତମକୁ? ଚାକରାଣୀ ସାଙ୍ଗରେ ରାନୀ ଝଗଡ଼ା କରିଥିଲା, ଆଉ ରାଜା ହାତରେ ଏବେ ପ୍ରମାଣ ଅଛି, ବିଶ୍ୱାସ କରିବା ପାଇଁ ଆଉ କ'ଣ ଦରକାର କହିଲ? ମୋତେ ତ ଆଶ୍ଚର୍ଯ୍ୟ ଲାଗୁଛି, ଜଣେ ଜଣଙ୍କ ବିରୁଦ୍ଧରେ କହିଲା ବୋଲି ସେ କ'ଣ ତାକୁ ମର୍ଡର କରିଦେବ? ହଁ ରାନୀ ଏତେ ତଳୁ ଖସିପାରିଲା କେମିତି? ଏକଥା ଶୁଣିଲା ପରେ ତ ମୋ ମୁଣ୍ଡ ବୁଲେଇଲାଣି। ମୁଁ ଭାବୁଛି ସୋନି ଯାହା କହୁଛନ୍ତି ଠିକ୍ କହୁଛନ୍ତି। ରାନୀ ମୋ ପାଇଁ ଯାହା କଲେ, ମୋ ଛୁଆଙ୍କ ପାଇଁ ଯାହା କଲେ, ଏଇଟା ତ ତାଙ୍କର ଗୋଟେ ସାଧାରଣ କଥା। ମର୍ଡର କରିବା ରାନୀ ପାଇଁ ତ ଗୋଟେ ନର୍ମାଲ କଥା ନା। ଏବେ ତ ରାନୀ ରୁମ୍ ଯଦି ଆମେ ଖୋଜିବା ତାହେଲେ ଆହୁରି ତନ୍ତ୍ରମନ୍ତ୍ର ଜିନିଷ ମିଳିବ। ମୋତେ ତ ତା ଉପରେ ଜମା ବି ବିଶ୍ୱାସ ନାହିଁ। ହଁ ହଁ, ସୋନି ଠିକ୍ କହିଛନ୍ତି, ଇଏ ଆଉ କାହାର କ'ଣ କ୍ଷତି କରିବା ପାଇଁ ମନରେ ପାଞ୍ଚି ନଥିବେ କିଏ କହିବ? ରାଧା ମାଧବଙ୍କ ରାଣ ଆଙ୍କ ରୁମ୍ ଚେକ୍ କରିବା ଦରକାର। ନାଇଁ ସୋନି, ସେମିତି କରିବା ଜମା ବି ଦରକାର ନାହିଁ। ଦେଖ ଆକାଶ, ତମ କଥା ମୁଁ ବହୁତ ମାନିଛି, କିନ୍ତୁ ଏଥରକ ଆଉ ନୁହଁ।
आकाश पुलिस की इनफॉर्म कर से डेड बोर्ड को नहीं जातु आता जहाँ फॉर्मेलिटी पूरा करतु एवं तो आम प्रमाण पाई सारी और लेट कहीं करवा तु मते जेमिति जेल पठेथिलु एबे देख मु तते ठीक सेमिति जेल पठेई सारिबा परे ही निश्वास नेबी मोर त मन गोटे रिक्वेस्ट प्लीज पुलिस टाकी ताको प्रूफ कथा कहिबनि काहे कि ना मु चाहुनी ए केस रे रानी रो ना उठ बोले राजा ये कौन करुची पागल हो गला ना कौन मुते कष्ट रानी आतर मनातर करी रानी विरुद्ध राजार ईर्षा भावना को व्यवहार करी हेले ये ये कौन सी रानी को बचाऊ कि अद्भुत पिला ये यस राजा तुम्हें जमा भी व्यस्त होने मुझे केस को आराम से हैंडल करी मुझे बेस भल भाव जाचे राजा पुलिस आसी रानी को जदि निर्यातना दिए ताले तुमको से जमा भी भल लगे हे भगवान ए टोकार इमोशन को नहीं मु कौन करी एत सब हवा पर भी ये रानी को समर्थन करुची राजा एकदम ठीक कथा कह भी रानी ना उठेबन बुझल एबे अनु होची मो अस्त्र मु रानी रूम चेक करबा पई एथर अनु को व्यवहार करी आउ ए कामटा केमिति हब ता मु भल भाव जानी अनु तो निज ख्याल तु निजे रखे एबे तो संगे एत बड़ घटना घटी जाइछि तेणु तते टिके अधिक सतर्क ही रहिबा को पड़िबो सुन जहाँ करिबु भाभी चिंती करिबु कहा हाथ किछि भी खाइबुनी देखुछ तो घरे केते सब घटना घटी जाउछि कौन सब चली जानपरच तो आप ठीक कहते मौसी मु निश्चिंत जे युव रानी ही कर राधामाधव गुणी गारिणी मंत्रतंत्र युवर सी तो माति चंती ना हाँ तो कथा सत हो पारे किंतु जेपर्यंत आम कि ठोस प्रमाण नपाइजे कि कहीपर मौसी प्रमाण खोजिले मिलजिव मत लगुच रूम रु हिं कि प्रमाण मिल कहीं ये सब जो सी करे कि न मिल भी पारे आम खोजानी कहीं कहीं आशंकर रही राधामाधव जदि से कि रखिथे सी तो आम आहरी क्षति कर बसवे मौसी चलो आम खोज चलो ना तू ए जा विश्राम ने आम जहा कर का सका कर मौसी नाई तांको रूम चेक न करवा जाए मत निद हेनी विकास विकास विकास